ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܬ ܒܟܠܗ ܕܘܢܝܐ، ܩܕܡܬܘܟܘܢ ܒܪܝܟܬܐ. ܒܚܘܪܙܐ ܚܕܬܐ ܕܐܕܝܘܡ، ܒܢܝ̈ ܐܘܡܬܝ، ܠܗܕܪ̈ܝܬܐ ܕܫܩܠܢ ܫܘܦܐ ܓܘ ܛܘܟܝܘ، ܝܦܢ، ܒܢܝ̈ ܐܘܡܬܝ. ܒܬܪ ܕܗܝ ܦܠܛܬܝ ܕܐܙܠܢ ܩܐ ܝܘܪܘܦ، ܒܢܝ̈ ܐܘܡܬܝ، ܚܕ ܥܕܢܐ ܟܪܝܬܐ ܒܬ ܗܘܝܐ ܒܠܟܐ ܕܥܒܪܝ ܐܡܪܝܟܐ ܙܐ. ܘܚܪܬܐ ܐܚܪܢܐ، ܐܣܝܬܐ، ܡܬܚ ܐܣܝܬܐ ܬܡܐ ܕܗܘܝܐ permanent. ܗܠ ܕܗܘ ܝܘܡܐ ܕܚܕ ܫܩܠ ܫܘܦܐ. Budget ܦܝܫܬܐ ܝܠܗ ܡܘܬܝܬܐ، ܙܘܙ̈ܐ ܐܢܝ ܡܬܘܝܐ ܝܢܐ ܝܦܢܝ̈ܐ. ܘܐܝܟܐ ܒܬ ܦܝܫ ܫܩܠܐ ܫܘܦܐ، ܒܢܝ̈ ܐܘܡܬܝ، ܒܬ ܦܝܫ ܝܗܒܐ address ܫܘܠܐ، security ܐܝܬܢ، ܟܠ ܡܢܕܝ ܐܝܬܢ. ܦܬܝܚܬܐ ܝܠܗ ܩܐ ܟܠ ܐܬܘܪ̈ܝܐ، ܦܪܝܫܐܝܬ ܫܘܬܐܣ̈ܐ ܕܝܢܐ register ܥܒܝܕܐ ܓܢܝܗܝ ܓܘ ܬܒܝܠܐܝܬ ܓܘ ܪܒܐ ܐܬܪ̈ܘܬܐ. ܐܢܝ ܐܚܪܢܐ open invitation ܝܠܗ ܡܨܝ ܐܬܝ ܫܕܪܝ ܩܝܘܡ̈ܐ. ܩܕ ܚܙܝ ܠܗ ܡܢ ܩܘܪܒܐ ܘܝܕܥܝ ܬܡܐ ܠܐ ܝܘܚ ܥܒܝܕܐ ܚܕ ܡܢܕܝ ܩܕ ܗܘܐ ܛܫܝܐ. ܠܝܬ. ܝܠܗ ܠܦܝܕܐ ܕܥܡܐ ܐܬܘܪܝܐ ܘܩܐ ܝܘܬܪܢܐ ܕܥܡܐ ܐܬܘܪܝܐ. ܪܒܐ ܡܢ ܥܠܝܡ̈ܐ ܥܠܝܡ̈ܬܐ ܕܥܡܢ، ܒܢܝ̈ ܐܘܡܬܝ، ܕܥܡܐ ܐܫܘܪܝܐ، ܐܢܝ ܕܡܨܝ ܗܝܪܝ، ܒܬ ܡܬܚ ܠܗܘܢ ܓܘ list ܕܦܝܫܝ ܡܘܬܝܐ ܠܛܘܟܝܘ ܬܡܐ، ܩܕ ܐܘܦ ܐܢܝ ܗܘܝ ܡܢ ܡܪܝܙܢ̈ܐ ܬܡܐ. Media ܕܝܢ، ܒܢܝ̈ ܐܘܡܬܝ، ܐܚܢܢ ܐܝܟ ܐܬܘܪ̈ܝܐ ܠܐ ܝܘܚ media ܚܝܠܢܬܐ، ܐܝܢܐ ܒܬ ܗܘܝ ܠܢ ܐܘܦ ܙܐ ܚܕܟܡܐ ܕܗܘܝ ܠكاميرا ܘܫܘܠܢ̈ܐ ܕܫܩܠܝ ܠܗ ܐܗܐ conference ܓܢܢ ܙܐ، ܝܥܢܝ ܐܝܟ ܬܠܦܙܝܘܢ ܐܬܘܪܝܐ، ܘܗܘܝ ܬܡܐ ܫܩܠܝ ܠܗ الفيلم. ܘܒܢܝ̈ ܐܘܡܬܝ، ܒܘܬ ܚܘܪܙܐ ܕܐܫܘܪ ܣܬ، ܩܕ ܐܚܪܢܐ ܕܒܥܝܢܝ involve ܗܘܝ ܥܒܕܝ ܚܘܪܙܐ، ܪܒܐ ܒܫܝܢܐ. ܐܚܢܢ، ܐܫܘܪ ܣܬ ܠܐ ܝܠܗ ܕܪܩܘܒܠ ܕܗܝܟ ܚܕ ܓܒܐ. ܬܪܥܐ ܦܬܝܚܐ ܝܠܗ، ܐܬܘܪ̈ܝܐ ܕܗܝܪܝ ܩܐ ܛܘܦܣܐ ܕܐܕܝܐ، ܕܐܚܢܢ ܬܘܢܝܐ ܩܬܘܟܘܢ، ܒܩܪܝ ܗܘܐ ܠܝ ܩܕ ܡܢܝ ܝܢܐ ܒܓܪܫܐ ܠvideo، ܐܢܐ ܗܡܙܡܝܬܝ، ܒܢܝ̈ ܐܘܡܬܝ، ܡܝܩܪܐ ܐܟܕ ܐܝܣܚܩ ܒܓܪܫܐ ܝܠܗ ܐܢܐ ܟܡܐ ܥܕܢܐ. ܘܗܘܝܐ ܝܠܗ ܗܝܪܢܐ ܐܘܦ ܙܐ ܩܬܢ ܓܘ concert ܕܐܝܬ ܗܘܐ ܠܢ، ܫܢܬ 2009، 2011 ܦܪܝܫܐܝܬ، ܘܫܟܠ̈ܐ ܘܓܡܥܝܬ̈ܐ ܕܙܡܪ̈ܐ ܘtraining ܕܥܒܕܝ ܗܘܘ ܙܡܪ̈ܐ ܟܠܗ ܐܝܬ ܗܘܐ ܠܗ. ܘܐܚܪܢܐ ܐܬܘܪ̈ܝܐ ܐܚܪܢܐ ܕܒܥܝ join ܥܒܕܝ، ܗܝܪܝܢܝ ܩܡ ܡܝܩܪܐ ܐܟܕ، ܐܚܢܢ ܪܒܐ ܒܫܝܢܐ، ܘܒܬ ܓܪܘܣܐ team، ܘܐܚܪܢܐ ܒܥܝ ܥܒܕܝ ܚܘܪܙܐ. ܒܢܝ̈ ܐܘܡܬܝ، ܐܢ ܐܚܬܘܟܘܢ ܚܘܪܙܐ ܥܒܕܝܬܘܢ ܓܢܘܟܘܢ، ܝܥܢܝ ܠܐ ܒܥܝܬܘܢ ܐܬܝܬܘܢ ܓܘ studio ܕܝܢ ܥܒܕܝܬܘܢ ܠܗܘܢ، ܪܒܐ ܒܫܝܢܐ ܥܒܕܘܢ ܠܗܘܢ، ܘܫܡܥܚ ܠܗܘܢ ܚܙܚ ܠܗܘܢ ܡܘ ܝܢܐ. ܥܒܕܘܢ ܠܗܘܢ MP2، ܐܚܢܢ ܚܙܚ ܠܗܘܢ ܘܒܬ ܡܬܚ ܠܗܘܢ. ܕܐܚܪܢܐ ܫܕܘܪܢ ܝܢܐ ܪܒܐ ܦܝܠܡ̈ܐ، ܗܠܒܬ ܐܚܢܢ، ܐܢܐ ܦܝܠܡ̈ܐ ܕܝܘܚ ܡܬܘܝܐ ܒܠܟܐ ܕܡܒܨܪܚ ܠܗܘܢ ܡܬܚ ܡܢܕܝܢ̈ܐ ܐܚܪ̈ܢܐ ܒܫܘܦܐ. ܐܝܬܢ ܥܕܬ̈ܐ ܐܚܪ̈ܢܐ ܩܐ ܕܝܢ ܫܘܕܪܢ ܩܕ material ܡܬܚ. ܗܠܐ ܠܐ ܝܘܚ ܡܘܬܒܐ. ܐܝܢܐ ܐܚܢܢ ܬܪܥܐ ܦܬܝܚܐ ܝܠܗ. ܐܫܘܪ ܣܬ، ܩܐ advertisement، ܐܗܐ ܡܫܬܐܠܢܘܬܐ ܒܢܝ̈ ܐܘܡܬܝ ܓܘ ܕܥܬܝܕ ܒܬ ܝܗܒܚ ܠܗ ܩܐ ܐܢܝ ܕܝܢܐ ܠكاميرا ܥܡܢ. ܐܝܟ ܡܝܩܪܐ ܐܟܕ ܝܠܗ، ܩܕ ܐܢܝ ܒܬ ܥܒܕܝܢܝ ܓܘ ܕܥܬܝܕ، ܩܕ ܐܢܝ ܕܒܥܝ ܡܬܝ advertisement، commercial، ܡܨܐ ܓܪܫ ܠܗ ܘܙܪܙ ܠܗ. ܐܢ ܓܢܘܟܘܢ ܠܐ ܝܬܘܢ ܓܪܝܫܘ، ܘܡܬܚ ܠܗܘܢ ܐܢܐ advertisement ܒܢܝ̈ ܐܘܡܬܝ، ܠܐ ܚܕ ܓܗܐ ܓܘ ܝܘܡܐ، ܬܠܬ ܐܪܒܥ ܓܗ̈ܐ ܓܘ ܝܘܡܐ. ܘܐܢܝ ܐܚܪܢܐ commercial ܝܢܐ ܒܢܝ̈ ܐܘܡܬܝ، ܒܝܗܒܚ ܬܠܝܦܘܢ، ܫܡܐ، ܩܕ ܡܢܝ ܒܬ ܥܒܕ ܠܗܘܢ filming. ܘܐܢܝ ܗܠܒܬ، ܡܫܬܐܠܢܘܬܐ ܝܠܗ ܚܕܐ ܕܝܘܟܘܢ، ܐܚܬܘܟܘܢ ܕܐܝܬ ܠܘܟܘܢ businesses، ܥܒܕܝܬܘܢ ܠܗ. ܐܢܐ ܟܡܐ ܟܘܡܦܢܝ̈ܐ ܓܘܪ̈ܐ ܕܐܘܣܬܪܠܝܐ ܒܢܝ̈ ܐܘܡܬܝ، ܘܐܝܬܢ ܡܛܥܢܘܝܬ̈ܐ ܕܚܘܟܡܐ ܓܢܗ، ܐܢܝ ܚܘܟܡܐ ܗܘܡܙܡܐ ܝܠܗ ܡܢܢ ܒܬ ܡܨܠܝܚ ܠܗܘܢ، ܕܝܢܐ ܕܘ safety ܝܠܗ، ܩܕ ܡܪܢ مثلا ܠܐ ܓܪܫܝܬܘܢ ܓܝܓܪ̈ܐ، cancer، ܐܢܐ ܝܢܐ ܡܚܒܪܝܬ̈ܐ ܕܚܘܟܡܐ ܙܥܘܪ̈ܐ ܙܥܘܪ̈ܐ، ܐܢܐ ܡܬܒܚ ܠܗ ܩܐ ܚܘܟܡܐ. ܠܐ ܗܘܝܬܘܢ ܫܬܝ̈ܐ ܘܒܛܪܝܐ، ܠܐ ܗܘܝ ܠܘܟܘܢ fatigue، ܐܢܐ ܝܠܗ ܕsafety، ܕRTA ܫܘܠܐ، ܐܢܐ ܚܘܟܡܐ ܐܡܝܪ ܠܗ ܘhealth department ܒܬ ܝܗܒܝ ܠܗܘܢ ܩܬܢ. Approach ܥܒܝܕܐ ܝܢܐ ܩܬܢ. ܐܝܬܢ airline ܢܘܟܪܝܐ، international ܝܢܐ، ܐܢܝ ܕܒܥܝ advertisement ܕܝܗ ܡܬܚ ܠܗܘܢ، ܝܥܢܝ ܐܢܐ دعايات ܕܝܗ ܡܬܚ ܠܗܘܢ. Commercials. ܐܝܬܢ ܟܘܡܦܢܝ̈ܐ ܓܘܪ̈ܐ ܐܘܣܬܪܠܝܐ ܕܐܡܪܝ ܕܝܢܐ trading ܥܒܕܐ، ܙܒܘܢܐ ܝܢܐ appliances، ܫܘܠܐ، ܠܐ ܝܢܐ ܐܬܘܪ̈ܝܐ ܡܪܐ ܘܬ ܐܘܦ ܐܢܝ ܒܥܝ ܝܗܒܐ ܝܢܐ video ܝܢܐ ܒܠܫܢܐ ܐܢܓܠܣܢܝܐ، ܐܢܐ ܡܨܠܝܚ ܠܗܘܢ. ܐܝܬܢ ܕܟܬܘܪ̈ܐ ܐܬܝ̈ܐ ܘdentist ܢܘܟܪܝܐ، ܝܗܒܐ ܝܢܐ ܐܢܝ ܩܡ ܐܬܘܪ̈ܝܐ ܕܝܢ، ܐܢܐ ܥܓܘܒܢ ܐܬܘܪ̈ܝܐ ܕܝܢ ܩܡܘ ܒܚܙܝܐ ܝܢܐ ܐܫܘܪܣܬ ܝܠܗ international، ܪܒܐ ܡܢ ܠܐ ܚܝܫܐ ܝܢܐ ܠܩܕܡܝܐ، ܠܐ ܝܢܐ ܝܗܒܐ ܡܛܥܢܘܝܬ̈ܐ ܕܫܘܠܢ̈ܐ. ܬܠܒܙܝܘܢ ܐܚܪܢܐ ܡܬܝ ܠܗ ܩܬܘܟܘܢ ܚܕܟܡܐ ܛܝܡܢ̈ܐ ܫܝܕܢ̈ܐ. ܐܝܢܐ ܐܢܬ ܐܬܘܪܝܐ ܕܝܘܟܘܢ ܝܠܗ، ܡܨܚ negotiate ܥܒܕܚ ܡܢܘܟܘܢ ܚܕ ܡܢܕܝ ܐܝܬܠܢ ܩܘܪܒܐ ܠܗܝܟ ܡܢܕܝ. ܩܕ ܐܚܬܘܟܘܢ ܗܘܝ ܠܘܟܘܢ، ܐܝܬܠܘܟܘܢ businesses، ܗܘܝ ܠܘܟܘܢ LTV، ܬܪܥܐ ܦܬܝܚܐ ܝܠܗ ܩܬܘܟܘܢ. ܟܠܗ ܐܢܝ ܝܠܗ، ܟܠ ܥܡܢ. ܩܐ commercial sites ܐܝܬܢ ܗܝܓܗ، ܐܝ ܒܫܪܝܐ ܝܥܢܝ ܒܢܝ̈ ܐܘܡܬܝ ܓܠܕܘܬܐ، ܐܝܢܐ ܢܘܟܪܝܐ ܙܐ ܒܥܝܐ ܝܢܐ ܩܕ ܡܬܚ ܘܐܢܝ ܒܬ ܡܬܚ ܠܗܘܢ. ܟܘܡܦܢܝ̈ܐ ܓܘܪ̈ܐ ܝܢܐ ܐܢܝ، ܡܨܝܢ̈ܐ ܝܢܐ، ܐܝܬܢ airlines، ܡܨܝܢ̈ܐ ܝܢܐ، ܒܥܝ ܐܢܝ ܙܐ ܕܗܘܝ ܠܗܘܢ advertisement ܠܐܫܘܪܣܬ. ܐܝܬܢ ܐܚܪ̈ܢܐ ܝܢܐ ܕܐܝܬ ܠܗܘܢ international conferences، ܒܥܝ ܚܕ ܣܗܡܐ ܕconference ܕܝܗ ܕܦܝܫܝ ܡܘܚܙܝܐ ܠܐܫܘܪܣܬ. ܘܐܗܐ ܦܬܝܚܬܐ ܝܠܗ، ܐܝܬܢ ܐܬܘܪ̈ܝܬܐ ܕܒܥܝ ܥܒܕܝ ܚܘܪܙܐ، ܘܐܚܢܢ ܐܝܬܢ ܥܠܝܡ̈ܬܐ ܩܕ ܨܦܝܝ ܝܢܐ، ܡܨܝ ܒܠܫܢܐ ܐܬܘܪܝܐ ܗܡܙܡܝ ܪܒܐ ܒܫܝܢܐ. ܐܝܬܢ introduction، ܝܢ ܐܝܬ ܠܗܘܢ ܚܕ ܚܘܪܙܐ ܦܪܝܫܐ ܒܥܝ ܥܒܕܝ، ܪܒܐ ܒܫܝܢܐ. ܐܝܬܢ ܐܚܪ̈ܢܐ ܕܐܡܪܝ ܒܥܝ ܥܒܕܝ ܚܘܪܙܐ ܦܪܝܫܐ ܦܪܝܫܐ ܩܐ ܝܠ̈ܐ ܙܥܘܪ̈ܐ ܘܐܚܪ̈ܢܐ ܬܚܡܢܐ ܥܒܕܝ ܕܒܫܠܬܐ، ܐܝ ܙܐ ܒܫܝܢܐ ܥܒܕܝ. ܐܫܘܪܣܬ ܡܬܐ ܠܗܘܢ. ܒܕܐܗܐ ܝܠܗ، ܬܪܥܐ ܦܬܝܚܐ ܝܠܗ. ܘܐܝܬܢ ܩܐ ܛܘܦܣܐ ܚܕܟܡܐ ܡܢܗ ܒܐܡܪܐ، ܩܡܘ ܠܝܬܢ مثلا ܐܒܘܢ̈ܐ ܐܚܪ̈ܢܐ ܗܡܙܘܡܐ، ܐܕܝܐ ܕܡܬܘܝܐ ܚܕܟܡܐ، ܕܐܝܬ ܡܕܢܚܐ ܕܐܬܘܪ̈ܝܐ، ܐܢ ܗܡܙܡܝܬ̈ܐ ܕܒܝܬ ܗܝܡܢܘܬܐ، ܕܩܣܝܘܬܐ ܕܡܪܝ ܐܒܐ، ܒܚܙܝܐ ܝܬܘܢ، ܐܢ ܐܝܬܢ ܐܚܪ̈ܢܐ ܡܬܚ ܠܗܘܢ. ܐܝܢܐ ܓܪܓ video ܗܘܐ ܒܐܝܕܢ، ܠܐ ܝܠܗ؟ ܓܪܓ ܡܛܝ ܐܠܢ. ܘܐܝܬ ܠܘܟܘܢ ܐܕܝܐ ashursat@hotmail.com. ܝܥܢܝ ܠܐ ܒܥܝܬܘܢ ashursat@hotmail.com، ܫܕܪܝܡܘܢ ܠܗ ܠauiaf@hotmail.com. ܫܕܪܝܡܘܢ، ܐܡܘܪܘܢ ܐܝܬܠܢ ܗܕܟܐ، ܗܐ ܡܬܚ ܠܗܘܢ. ܠܐ ܡܬܚ ܚܕ ܡܢܕܝ ܝܠܗ ܕܪܩܘܒܠ ܕܥܡܐ ܐܬܘܪܝܐ ܒܢܝ̈ ܐܘܡܬܝ. ܐܓܪ ܩܒܠܝܬܘܢ ܠܗ ܡܢܢ. ܠܐ ܡܨܚ ܚܕ ܡܢܕܝ ܡܬܚ، ܠܐ ܝܠܗ ܒܠܚܡܐ، ܠܐ ܡܢ ܨܒܘܬܢ، ܠܐ ܡܢ ܚܝܘܬܐ ܕܥܡܐ ܐܫܘܪܝܐ، ܠܐ ܡܢ ܫܘܫܛܐ ܐܫܘܪܝܐ، ܠܐ ܡܢ ܫܡܐ ܐܫܘܪܝܐ. ܗܝ ܗܘܝܐ ܝܠܗ ܚܝܢܬܘܬܐ، ܝܥܢܝ ܐܚܢܢ ܠܐ ܡܨܚ ܡܬܚ ܚܕ ܡܢܕܝ ܕܪܩܘܒܠ ܕܐܬܘܪܝܘܬܐ. ܟܠ ܗܡܙܡܝܬ̈ܐ ܕܝܢ ܒܢܝ̈ ܐܘܡܬܝ، ܕܒܚܙܝܐ ܝܬܘܢ ܠܕܐܗܐ ܐܫܘܪܣܬ، ܐܝܢܐ ܩܐ awareness، ܩܐ ܡܪܥܫܬܐ ܕܥܡܐ ܝܕܥ ܕܒܠܘܢ ܕܐܗܐ ܡܓܘ ܕܐܬܘܪ ܫܟܬܐ ܝܠܗ، ܠܝܬ ܦܘܚܐ، ܠܝܬ ܚܕ ܡܢܕܝ ܡܚܝܐ pump. ܐܝܢܐ ܡܓܘܝܐ ܕܕܘܟܢ̈ܐ ܐܚܪ̈ܢܐ، ܫܩܘܠ ܠܗ ܗܝܡܢܘܬܐ، ܪܒܐ ܡܘܣܩܘܬܘܢ. ܐܚܢܢ ܠܐ ܝܘܚ ܕܪܩܘܒܠ. ܡܦܘܚܘܢ، ܐܚܢܢ ܙܐ ܒܗܝܪܚ ܠܗܘܢ، ܡܚܚ pump ܬܡܐ، ܗܡܫܐ ܗܘܝܐ ܙܒܝܬܐ ܒܚܝܠܐ ܕܡܪܝܐ. ܐܝܢܐ ܐܬܘܪ ܡܘ؟ ܘܠܐ ܐܡܪܝ ܐܚܪܢܐ ܓܘ ܕܐܢܐ ܥܕܢܬ̈ܐ modern ܕܐܕܝܐ، ܩܐ ܛܘܦܣܐ، ܦܘܐ ܕܗܝܡܢܘܬܐ ܙܐ ܕܫܠܘܫܐ ܝܠܗ ܩܐ ܡܩܡܬܐ ܕܐܬܘܪ، ܠܐ ܠܝܬܢ ܓܘܫܬܐ. ܠܐ، ܠܐ، ܪܘܦܘܢ ܐܚܪܢܐ ܒܐܝܕܐ ܕܥܠܡܝ̈ܐ. ܠܐ، ܐܢܝ ܠܐ ܝܢܐ ܒܥܒܕܐ. ܐܢܝ ܚܕ ܓܗܐ ܒܥܝ ܩܐ ܬܪܡܝܬܐ ܕܓܢܝܗܝ ܡܪܢܐ، ܐܢܝ ܡܨܝ ܝܬܒܝ ܢܝ ܓܘ ܚܕ ܣܥܬ ܓܡܥܝ ܠܗ ܥܠܡܐ، 2 ܡܠܝܘܢ ܕܘܠܪ ܩܐ ܛܘܦܣܐ ܓܡܥܝ ܠܗܘܢ ܓܘ ܚܕ ܣܥܬ. ܐܝܢܐ ܠܐ ܝܢܐ ܩܐ ܐܬܘܪ ܐܢܝ. ܘܒܢܝܢ̈ܐ ܕܟܠܗ ܐܢܝ ܡܢܕܝܢ̈ܐ ܕܗܘܝܐ ܝܢܐ ܒܢܝ̈ ܐܘܡܬܝ ܝܢܐ ܐܬܘܪ̈ܝܐ. We the people، ܐܚܢܢ ܥܠܡܐ. ܐܝܢܐ ܐܚܪܢܐ ܓܪܓ ܐܘܦ ܙܐ ܒܢܝ̈ ܐܘܡܬܝ ܐܚܢܢ، ܐܝܬ ܡܢܘܟܘܢ ܗܡܙܡܝ ܗܘܘ ܩܐ ܛܘܦܣܐ ܚܕܟܡܐ ܗܘܦܪܟܝܐ ܡܣܟܢܐ ܝܢܐ ܚܕܟܡܐ، ܗܝ، ܗܝ ܕܘܙ ܝܠܗ. ܟܠܗ ܥܠ ܥܕܬܢ ܗܡܙܡܝܬܘܢ ܥܠ ܥܕܬܬܢ، ܟܠܗ ܐܦܣܩܘܦ̈ܐ ܘܐܒܘܢ̈ܐ ܠܐ ܝܢܐ ܢܦܝܠܐ ܓܘ ܚܕ fertile ground، ܚܕ ܕܘܟܐ ܪܒܐ ܨܦܝܝ ܘܕܘܠܬܡܢܕ ܘܐܝܬ ܠܗܘܢ ܗܕܡܝܘܬܐ ܚܝܠܢܬܐ ܘܐܝܬ ܠܗܘܢ ܙܘܙܐ. ܠܐ، ܚܕ ܐܒܘܢܐ ܢܦܠܐ ܝܠܗ ܚܕ ܕܘܟܐ ܪܒܐ fertile. Income ܕܗܕܡ̈ܐ ܚܝܠܢܐ ܝܠܗ، ܥܠܡܐ ܡܪܐ ܙܘܙܐ ܝܠܗ، ܕܘܠܬܐ ܪܒܐ ܝܠܗ. ܐܝܬ ܗܘܐ ܗܘ ܐܒܘܢܐ ܗܘܐ ܝܠܗ ܓܘ ܕܘܠܬܐ. ܡܨܐ ܗܘܐ ܪܒܐ ܬܪܡܝܬܐ ܫܘ، ܐܝܢܐ ܥܠܡܐ ܥܒܕܐ ܝܠܗ. ܐܝܢܐ ܐܝܬܢ ܕܘܟܢ̈ܐ ܐܚܪ̈ܢܐ، ܚܕܟܡܐ ܡܢܕܝܢ̈ܐ، ܕܘܟܢ̈ܐ ܐܚܪ̈ܢܐ ܐܣܩܝ ܢܦܝܠܐ ܝܢܐ ܐܒܘܢ̈ܐ، ܠܝܬ ܠܗܘܢ ܪܒܐ. ܗܕܟ ܝܗܘܐ ܚܕ ܝܘܡܐ ܒܠܟܐ ܕܩܕܝܫܘܬ ܦܛܪܝܪܟܐ ܐܝܐ ܥܒܕ ܠܗ international. ܝܥܢܝ ܟܠܗ nationalize ܥܒܕ ܠܗ، income ܕܟܠܗ ܐܢܐ ܐܬܝܢܝ ܠܚܕ ܨܢܕܘܩܐ ܓܘܪܐ. ܚܘܬ ܐܒܪܗܡ ܦܛܪܝܪܟܐ، ܩܕ ܠܐ ܗܘܝܐ، ܩܕ ܐܡܪ ܩܕ ܦܠܢ ܡܪܥܝܬܐ ܐܢܬ ܢܦܝܠܐ ܝܘܬ ܓܘ ܚܕ ܕܘܟܬܐ ܟܡܐ ܝܠܗ income ܬܢܝ، ܐܢܐ ܗܕܟܐ ܡܠܝܘܢ ܓܘ ܫܢܬܐ ܥܒܕܢ. ܡܨܢ ܥܒܕܢ، ܝܐ 1 ܡܠܝܘܢ ܥܒܕܢ ܓܘ ܫܢܬܐ. ܗܘ ܡܠܝܘܢ ܦܠܓܘ ܫܕܪܝ ܠܗ ܩܐ ܕܗܘ ܨܢܕܘܩܐ ܓܘܪܐ. ܩܕ ܗܝ ܥܕܢܬܐ ܟܠܗ ܥܠܢ̈ܐ، ܟܠ ܕܘܟܢ̈ܐ ܗܘܝ ܠܗܘܢ income ܨܦܝܝ، ܘܗܘܝ ܠܗܘܢ ܩܐ ܬܪܡܝܬܐ ܙܘܙܐ ܡܢ ܕܗܘ account. ܝܥܢܝ ܡܩܢܛܪܢܝ ܠܗܘܢ ܟܠܗ ܐܢܝ incomes ܚܕ ܕܘܟܐ. ܩܕ ܦܘܠܚܢܐ ܗܘܐ ܟܠ ܕܘܟܢ̈ܐ، ܐܢܝ ܕܐܝܬ ܪܒܐ ܡܨܝܬܐ ܓܘܗ، ܐܢܝ ܕܠܝܬ ܓܘܓܝ ܨܦܝܝ. ܐܝܬ ܠܐ ܝܠܗ ܚܩܪܐ ܩܐ ܛܘܦܣܐ. ܒܠܟܐ ܕܚܕ ܝܘܡܐ ܒܢܝ̈ ܐܘܡܬܝ، ܐܘܦ ܙܐ ܩܕܝܫܘܬ ܦܛܪܝܪܟܐ، ܝܥܢܝ ܡܪܝ ܓܝܘܪܓܝܣ ܨܠܝܒܐ ܬܠܝܬܝܐ، ܗܘ ܫܘܚܠܦܐ ܓܘ ܥܕܬܐ ܓܘ ܕܥܬܝܕ ܣܒܒ ܐܝܕܗ ܝܠܗ. ܫܘܚܠܦܐ ܚܕܬܐ ܩܐ ܛܘܦܣܐ. ܠܐ ܝܠܗ ܣܢܝܩܬܐ ܩܐ ܛܘܦܣܐ ܠܚܕ ܐܦܣܩܘܦܐ ܡܣܩܕܝ ܠܗ ܕܗܘܐ ܗܠ ܝܘܡܐ ܐܚܪܝܐ ܕܚܝܘܗ ܓܘ ܚܕ ܗܘܦܪܟܝܐ ܦܐܫ. ܚܡܝ ܠܗ ܚܕ 8 ܫܢ̈ܐ، 10 ܫܢ̈ܐ ܓܘ ܚܕ ܗܘܦܪܟܝܐ maximum، ܚܪܬܐ ܫܚܠܦܝ ܠܗ ܚܕ ܕܘܟܐ ܐܚܪܬܐ، ܚܕ ܐܚܪܢܐ ܐܬܐ ܒܫܘܦܗ. ܫܚܠܦܝ ܠܗܘܢ ܫܘܦܢ̈ܐ. ܗܕܟܐ ܕܘܙ ܝܠܗ. ܠܐ ܗܘܝܐ ܟܠ ܚܕ ܟܠܐ ܒܚܕ ܫܘܦܐ ܘܚܫܒܝ ܩܕ ܐܚܪܢܐ ܦܝܫܬܐ ܝܠܗ، ܐܗܐ ܝܠܗ ܦܝܫܬܐ ܗܠ ܚܝ. ܠܐ، ܗܐ ܙܠܘܡܝܐ ܝܠܗ. ܝܥܢܝ، ܒܐܝܕ ܦܛܪܝܪܟܐ ܝܠܗ ܩܕ ܪܫܡ ܚܕ plan. ܘܐܝܐ ܦܝܫܐ register ܗܘܝܬܐ ܒܫܡܗ. ܩܕ ܥܒܕ ܚܕ ܫܘܚܠܦܐ ܓܢܒܪܐ. ܩܕ ܡܘ، ܩܕ ܥܠܡܐ ܒܘܫ ܗܘܐ ܚܙܐ ܚܘܕܬ̈ܐ، ܚܙܐ faces ܚܕܬ̈ܐ. ܐܝܬܢ ܚܕ ܓܗܐ ܡܢ ܚܕ ܐܦܣܩܘܦܐ ܝܢ ܡܢ ܚܕ ܡܝܛܪܦܘܠܝܛܐ ܒܚܙܝܐ ܕܦܝܫܐ ܪܒܐ ܫܢ̈ܐ ܘܐܝܠܗ ܪܒܐ ܐܢܫ̈ܐ ܠܐ ܝܢܐ ܗܡܙܘܡܐ ܡܢܗ. ܘܐܝܠܗ ܟܝܘܪܐ. ܐܝܓܗ ܡܣܟܢܐ، ܐܢܝ ܡܣܟܢܐ ܐܚܪܢܐ ܗܠ ܕܐܗܐ forever ܦܐܫ، ܐܢܝ ܡܣܟܢܐ ܐܚܪܢܐ ܚܕ ܦܠܛܐ ܝܢܐ ܡܢ ܥܕܬܐ ܦܝܫܐ ܓܘ ܥܕܬܐ ܕܢܘܟܪ̈ܝܐ. ܣܒܒ ܡܘ ܠܐ ܒܥܝ ܡܢ ܕܗܘ ܐܦܣܩܘܦܐ ܝܢ ܡܢ ܕܗܘ ܡܝܛܪܦܘܠܝܛܐ ܗܘܝ ܕܘܣܬ. ܣܒܒ ܡܘܟܪܒܐ ܝܠܗ، ܠܒܗ ܡܡܪܝܐ ܝܠܗ. ܐܝܢܐ ܓܗ ܕܝܠܗ ܫܚܠܘܦܐ، ܒܬ ܐܬܐ ܚܕ ܐܚܪܢܐ ܒܫܘܦܗ، ܗܠܒܬ ܐܢܐ ܒܪܟܬܝ ܒܬ ܐܬܝ ܠܥܘܡܪܐ. ܣܒܒ ܐܬܐ ܠܗ ܚܕ ܦܛܪܝܪܟܐ، ܚܕ ܦܛܪܝܪܟܐ ܫܘܕܪܗ ܚܕ ܐܦܣܩܘܦܐ ܐܚܪܢܐ. ܫܘܕܪܗ ܚܕ ܡܝܛܪܦܘܠܝܛܐ ܐܚܪܢܐ. ܐܗܐ ܒܘܫ balance ܒܬ ܥܒܕܐ ܓܘ ܥܠܡܐ، ܒܘܫ ܚܘܝܕܐ ܡܝܐ. ܒܘܫ ܟܪܒܐ ܠܐ ܗܘܐ ܓܘ ܥܠܡܐ. ܒܘܫ ܥܕܬܐ ܕܘܙ ܦܠܚܐ. ܐܗܐ ܙܐ ܒܐܝܕܗ ܝܠܗ ܗܠܒܬ، ܐܚܢܢ ܠܝܬ ܠܢ ܚܕ ܚܝܠܐ ܥܠܗ. ܦܛܪܝܪܟܐ ܝܠܗ ܓܘܪܐ، ܗܘ ܒܝܕܥܝܐ ܝܠܗ، ܗܘ ܐܝܬ ܠܗ حق veto، ܗܘ ܝܠܗ ܓܘܪܐ ܕܡܘܬܒܐ ܣܘܢܗܕܝܩܝܐ، ܗܘ ܓܪܓ ܡܬܒ ܚܕܟܡܐ ܡܢܕܝܢ̈ܐ ܩܕ ܦܝܫܝ ܐܢܐ ܒܫܡܗ للأبد. ܫܘܚܠܦ̈ܐ ܓܢܒܪ̈ܐ ܓܪܓ ܥܒܕ. ܘܦܛܪܝܪܟܐ ܝܠܗ ܕܩܘܕܡܐ ܓܪܓ ܬܚܡܢ، ܩܡܘ ܠܐ ܚܕ ܥܘܡܪܐ ܙܥܘܪܐ ܠܕܗܝ ܦܬܐ ܕܓܕܐ ܡܢ ܫܒܒܘܬܐ ܕVatican ܡܬܒ ܠܗ ܚܕ ܥܘܡܪܐ ܙܥܘܪܐ. ܐܝܢܐ ܝܠܗ Church of the East, Assyrian Church of the East. ܐܗܐ ܒܬ ܗܘܐ ܠܗ ܚܒܪܐ ܩܠܐ ܓܘܪܐ ܓܘ ܡܕܝܢܬܐ ܕܐܝܛܠܝܐ ܒܢܘܡܬܝ. ܝܥܢܝ ܐܝܬ ܕܒܥܝܬܘܢ ܡܚܝܬܘܢ ܘܠܐ ܩܛܠܝܬܘܢ ܘܠܐ ܡܦܫܪܝܬܘܢ ܘܠܐ ܐܢܫ̈ܐ ܡܩܠܒܝܬܘܢ ܘܠܐ ܕܘܠܐ، ܗܐ ܐܬܐ ܠܗ ܡܘܬܒ ܠܗ ܚܕ ܥܘܡܪܐ ܙܥܘܪܐ ܙܐ ܬܡܐ. ܗܠ ܕܘܢܐ ܦܝܫܐ. ܘܬܠܬܝ ܓܘ ܡܬ ܐܝܛܠܝܢ̈ܐ ܒܢܘܡܬܝ ܐܚܪܢܐ ܠܐ ܡܚܒܝ ܩܐ Vatican. ܫܡܝܡܘܢ. ܐܝܛܠܝܐ، ܓܘ ܐܝܛܠܝܐ ܒܢܘܡܬܝ. ܬܘܕܐ ܚܕ ܫܘܚܠܦܐ ܓܘܪܐ. ܘܗܠ ܗܝ ܟܠ ܠܘܚܬܐ ܙܥܘܪܬܐ ܕܗܘܝܐ ܚܕ ܥܕܬܐ ܚܕ ܥܘܡܪܐ، ܪܒܐ ܒܬ ܥܒܪܝ ܓܘܗ ܒܢܘܡܬܝ. ܪܒܐ ܢܘܟܪ̈ܝܐ ܒܬ ܐܬܝ ܒܕܪܝ ܫܠܡܐ ܠܕܗܘ ܟܗܢܐ ܕܝܠܗ ܬܡܐ، ܡܕܥܝ ܠܗ ܓܢܗ ܐܝܛܠܝܢ̈ܐ. ܩܕ ܒܫܝܢܐ ܐܬܐ ܠܘܟܘܢ، ܚܫܝܒܚ ܗܘܐ ܦܪܝܩܐ ܝܬܘܢ، ܐܝܢܐ ܕܐܠܗܐ ܠܐ ܕܘܬ ܐܬܐ ܠܘܟܘܢ، ܡܘܬܒ ܠܘܟܘܢ ܚܕ ܥܘܡܪܐ ܠܐܟܐ. ܐܝ ܩܡܘ ܠܐ ܒܘܫ ܨܦܝܝ ܡܢ ܕܝܢܐ ܐܢܐ ܣܥܘܕܝܝ̈ܐ ܡܘܬܒܐ ܬܡܐ ܠܡܣܓܕ ܓܘܪܐ؟ ܗܘܚ ܠܐ ܒܘܫ ܨܦܝܝ ܡܢܗ؟ ܩܡܘ ܐܢܝ ܚܙܚ ܒܬܢܐ ܓܘ ܟܠܗ ܡܬܘ̈ܬܢ ܫܠܝܦܐ ܠܗܘܢ، ܡܘܬܒ ܠܗܘܢ ܥܘܡܪ̈ܢܐ ܚܕ ܓܢܗ ܒܫܡܢ̈ܐ، ܐܚܢܢ ܠܐ ܐܡܪܢ ܠܗ. ܝܐ ܐܚܢܢ ܙܐ، ܥܠܢܐ ܓܪܓ ܗܘܐ ܨܠܝ ܠܗ، ܦܪܝܫܐܝܬ ܩܕܝܫܘܬ ܦܛܪܝܪܟܐ. تكتيك ܫܚܠܦ ܠܗ. ܘܩܕܝܫܘܬ ܦܛܪܝܪܟܐ ܘܡܪܝ ܐܕܝ ܕܘܢܐ ܟܠܗ ܓܘ ܥܝܪܩ. ܟܕܝ ܩܐ ܥܒܝܕܐ ܠܗ ܚܕ ܡܢ ܠܟܘܬܪܐ ܘܐܚܪܢܐ ܠܚܪܡܫܐ، ܟܘܬܪܐ ܚܪܡܫܐ، ܟܘܬܪܐ ܚܪܡܫܐ ܛܡܬܐ، ܗܠ ܣܙܓܪܝ. ܐܢ ܬܪܝ ܝܠܗ ܥܠܢܐ، ܥܠܝܐ. ܐܢ ܬܪܝ ܡܨܝ ܣܙܓܪܝ. ܠܐ ܬܢܝ ܗܐ، ܐܚܪ ܦܘܠܓܢ ܓܢܝܐ ܕܡܢܝ ܝܗܘܐ، ܩܡܬܐ ܒܥܕܢܐ ܩܫܐ ܥܕܢܐ ܕܬܐܘܡܐ ܕܪܡܘ ܟܪܝܒ ܠܗ، ܡܢ ܣܒܒ ܐܝܬ ܗܘܐ ܚܕܟܡܐ ܩܫ̈ܐ ܓܘ ܥܝܪܩ ܒܣ ܥܒܕܐ ܝܗܘܐ ܚܕܟܡܐ ܫܘܠܢ̈ܐ ܘܒܘܪܟܐ ܘܡܘܪܟܐ ܘܠܐ ܝܗܘܐ ܕܘܙ ܫܘܠܐ ܥܒܕܐ ܘܡܕܐ، ܘܚܕܟܡܐ ܡܢܗ ܒܬܢܝ ܠܐ، ܥܠܝܬܐ ܐܚܪܬܐ ܝܗܘܐ. ܡܢܫܐ ܡܘܠܝܐ ܡܦܫܪܘ ܠܗ، ܠܐ ܣܩܕ ܠܘܟܘܢ ܡܢ ܕܗܝ ܙܡܪܬܐ. ܡܨܐ ܐܢ ܐܚܪܢܐ ܠܐ ܟܠܝ ܠܗܘܢ ܡܢ ܚܘܟܡܐ ܕܥܝܪܩ ܕܪܩܘܒܠ ܨܒܘܬܢ، ܡܢܫܐ ܡܘܠܝܐ ܥܕܢܐ ܕܟܠܝ ܠܗ ܗܝ ܥܕܢܐ ܕܬܐܘܡܐ ܕܪܡܘ، ܘܒܬܪ ܡܢܗ ܚܪܬܐ ܪܒܐ ܗܘܐ ܠܗܘܢ ܚܪܒܐ ܫܘܠܐ ܘܥܒܪܗܘܢ ܥܠܡܝܐ ܓܘ ܩܨܬ. ܐܝܢܐ ܐܕܝܐ ܡܪܝ ܐܕܝ ܘܡܪܝ ܓܝܘܪܓܝܣ ܡܨܝ ܝܬܒܝ ܒܚܕ ܦܨܠܐ ܐܚܪܬܐ. ܘܥܒܕܝ ܠܗ ܣܙܓܪܐ ܟܡܐ ܕܓܠܕܐ. ܒܥܝ ܗܝܪܬܐ ܡܢ Save Assyria Front ܡܢܢ؟ ܒܥܝ ܠܒܕܪ ܡܢ ܥܝܪܩ ܐܚܢܢ ܥܒܕܚ ܚܕ ܓܡܥܝܬܐ ܩܬܝܗܝ؟ ܟܕܚ ܠܗܘܢ ܓܘ ܚܕ ܗܘܬܝܠ ܪܒܐ ܪܫܝܬܐ. ܩܕ ܚܙܝ ܥܠܡܝܐ ܙܐ ܝܬܝܒܐ ܬܡܐ. ܩܡܘ ܠܐ ܒܬ ܥܒܕܚ ܠܗ ܚܕ ܡܢܕܝ؟ ܐܘܦܢ ܪܒܐ ܚܪܓ ܙܐ ܗܘܐ ܠܗ، ܡܬܚ ܠܗ ܚܪܓ. ܐܝܢܐ ܐܗܐ ܣܢܝܐ ܝܠܗ ܫܘܠܐ. ܘܠܐ ܝܗܒܠ ܠܗ ܩܕܝܫܘܬ ܦܛܪܝܪܟܐ ܒܐܝܕܐ ܕܪܒܐ ܐܒܘܢ̈ܐ ܐܚܪ̈ܢܐ ܝܢ ܡܝܛܪܦܘܠܝܛ̈ܐ ܐܚܪ̈ܢܐ، ܪܒܐ ܡܚܒܝ، ܒܟܬ ܣܢܝܬܐ ܕܪܝ. ܓܪܓ ܗܘܝܐ ܚܕ ܓܡܥܝܬܐ ܕܐܚܘܢܘܬܐ، ܕܚܘܒܐ، ܚܕ ܨܠܘܬܐ ܨܠܝ ܡܘܝܕܠܐ. ܩܐ ܛܘܦܣܐ ܡܘ ܒܬ ܗܘܝܐ؟ ܡܪܝ ܐܕܝ ܐܡܪ ܩܐ ܡܪܝ ܓܝܘܪܓܝܣ، ܐܢ ܨܠܝ ܠܘܟ ܠܒܓܕܕ، ܒܥܝܢܘܟ ܓܘ ܥܘܡܪܐ ܕ7 ܒܝܪܚܐ، ܗܠ 7، 25، 35، 145، ܡܢܫܝܚ ܠܗܘܢ ܫܡܐ ܐܢ ܣܝܩܘܡܐ، ܛܠܒ ܡܢܗ ܩܕ ܓܘ ܥܘܡܪܐ ܩܐ ܛܘܦܣܐ ܕ7 ܒܝܪܚܐ ܡܪܝ ܓܝܘܪܓܝܣ ܥܒܕ ܚܕ ܪܙܐ. ܘܗܪ ܗܕܟܐ ܡܪܝ ܐܕܝ، ܐܝܓܗ ܕܐܙܠ ܕܝܢ ܩܘܪܒܢܢ ܕܝܠܗ ܡܪܝ ܓܝܘܪܓܝܣ، ܛܠܒ ܡܪܝ ܓܝܘܪܓܝܣ ܡܢ ܡܪܝ ܐܕܝ ܚܕ ܪܙܐ ܙܐ ܗܘ ܥܒܕ ܓܘ ܥܘܡܪܐ ܕܝܢ. ܐܙܠ ܚܕ ܡܢܕܝ ܪܒܐ ܫܦܝܪ ܝܠܗ. ܘܗܕܟܐ ܒܫܪܝܐ ܐܚܪܢܐ. ܗܠ ܓܡܥܝ ܘܚܝܕܝ، ܘܐܦܣܩܘܦ̈ܐ ܐܒܘܢ̈ܐ ܓܪܓ ܙܝܕܝ. ܝܥܢܝ ܡܝܩܪܝ ܩܐ ܝܢ ܥܠܢܐ ܕܝܢ، ܩܡܘ ܓܪܓ ܗܘܝ ܠܢ ܚܕ ܡܝܛܪܦܘܠܝܛܐ ܝܢ ܬܪܝ ܡܝܛܪ. ܐܘ ܕܗܢܕܘܣܬܢ، ܐܢܝ ܩܐ ܗܢܕܘܣܬܢ ܝܠܗ، ܒܢܝ ܐܘܡܬܝ ܐܦܢ ܐܝܬ ܠܗ ܐܝܩܪܐ ܩܬܗ. ܐܢܝ ܟܐ ܦܝܫܝ ܣܬܝܪ ܥܒܝܕܐ ܗܕܟܐ ܗܕܟܐ ܒܚܝܢܐ. ܡܣܟܢ̈ܐ. ܐܝܢܐ ܐܚܢܢ، ܐܝܟ ܐܬܘܪ̈ܝܐ، ܐܝܟ ܡܪܐ ܕܥܕܬܐ ܝܢܐ، ܐܢܝ ܣܝܡܝ ܪܒܐ. ܡܙܝܕܝ ܠܗܘܢ ܡܝܛܪܦܘܠܝܛܐ، ܡܙܝܕܝ ܠܗܘܢ ܐܦܣܩܘܦ̈ܐ. ܘܙܝܕܝ. ܘܓܘܪܓܝܐ ܩܡܘ ܣܦܝܐ ܠܗܘܢ ܕܘܟܢ̈ܐ ܐܚܪ̈ܢܐ، ܐܕܝܐ ܬܒܠܝܣܝ، ܐܬܘܪ̈ܝܐ ܬܡܐ ܘܒܬܘܡܝ ܘܕܘܟܢ̈ܐ ܐܚܪ̈ܢܐ. ܠܓܢܝܐ ܕܥܕܬܐ، ܥܕܬܐ ܠܐ ܡܘܣܡ ܠܗ ܒܠܐ ܬܡܐ ܪܒܐ. ܡܨܝ ܐܙܠܝ ܬܡܐ، ܥܒܕܝ ܚܕ investment ܙܥܘܪܬܐ، ܬܒܝܠܐܝܬ، ܘܡܬܝ ܚܕ ܥܘܡܪܐ ܙܥܘܪܐ ܬܡܐ، ܩܐ ܥܕܬܐ ܕܡܕܢܚܐ، ܟܠܗ ܒܕܝܪܐ ܥܕܬܐ ܕܡܕܢܚܐ. ܘܒܢܝ ܐܘܡܬܝ، ܐܚܢܢ ܐܬܘܪ̈ܝܐ، ܗܠܒܬ ܐܗܐ ܒܝܕܥܝܬܐ ܝܗܘܐ، ܐܝܢܐ ܒܘܫ ܓܪܘܣܝ، ܡܙܝܕܝ ܘܚܝܕܝ، ܘܠܐ ܗܡܙܡܝ ܚܘܬܐ ܚܘܬܐ ܕܪܩܘܒܠ ܕܐܫܘܪ̈ܝܐ ܕܦܠܚܐ ܝܢܐ ܩܐ ܢܝܫܐ ܘܩܘܝܡܐ ܕܐܬܘܪ. ܝܥܢܝ ܐܫܘܪ ܠܐ ܥܒܕܘܢ ܓܢܝܗܝ، ܠܐ ܓܪܓ ܥܒܕܝ ܚܛܝܬܐ. ܐܝܟ ܐܚܢܢ ܕܝܘܚ ܒܪܘܟܐ ܩܬܗ ܘܝܘܚ ܡܢܗ ܘܝܘܚ ܩܘܪܒܢܐ ܫܩܠܚ ܡܢܗ، ܚܕ ܝܘܡܐ ܓܪܓ ܩܒܠܝ، ܒܬ ܚܙܝ ܐܬܘܪ̈ܝܐ، ܒܬ ܚܙܝ ܥܣܟܪ ܐܬܘܪܝܬܐ، ܒܬ ܚܙܝ ܫܘܠܛܢܐ ܐܫܘܪܝܐ، ܒܬ ܚܙܝ ܦܪܠܡܢ ܐܬܘܪܝܐ، ܒܬ ܚܙܝ، ܓܪܓ ܩܒܠܝ ܠܗ. ܘܠܐ ܐܡܪܝ ܩܕ ܩܐ ܛܘܦܣܐ، ܬܘ ܚܕܟܡܐ ܦܘܠܝܛܝܩܝ̈ܐ ܐܝܟ ܕܗܘ ܪܝܢ ܐܠܟܠܕܢܝ ܝܗܘܐ، ܝܐ ܐܚܪܢܐ ܝܗܘܐ، ܡܐ ܝܗܘܐ، ܐܢ ܫܡܥ ܠܝ، ܚܕ ܐܚܪܢܐ ܝܗܘܐ ܒܚܫܒܢ. ܐܡܪܐ ܝܗܘܐ ܠܐ، ܐܚܢܢ ܩܐ ܥܪܒܝܐ، ܗܕܟܐ ܗܡܙܘܡܐ ܝܠܗ، ܐܡܪܐ ܠܐ، ܐܚܢܢ ܓܘ ܡܫܝܚܝܘܬܐ ܠܝܬ ܠܢ ܗܩܘܬܐ ܕܥܒܪܝ ܡܫܝܚܝ̈ܐ ܓܘ، ܝܥܢܝ ܡܢ المسيح ܐܡܝܪܗ ܠܐ ܚܒܛܚ ܓܘ ܦܘܠܝܛܝܩܐ. ܐܗܐ ܡܢܕܝ ܠܝܬܢ. ܐܗܐ ܡܢ ܓܢܘܟ ܦܠܛܘܬ. ܕܐܟܝ ܡܟܐܪܝܘܣ ܗܘܐ رئيس جمهورية ܩܒܪܣ. ܡܟܐܪܝܘܣ ܝܗܘܐ ܐܣܩܘܦ. ܐܝܬܘܢ ܓܘ Latin America، ܐܝܬܘܢ ܐܦܣܩܘܦ̈ܐ ܒܢܝ ܐܘܡܬܝ ܗܘܝܐ ܝܢܐ ܟܗܢ̈ܐ، ܗܘܝܐ ܝܢܐ ܫܩܝܠܐ ܕܒܪܢܘܬܐ ܕܐܬܪ̈ܘܬܐ. ܐܡܪܝܟܐ ܦܘܠܛܐ ܠܗ ܐܗܐ، ܩܕ ܥܠܢܐ ܝܢ ܠܝܬ ܠܗܘܢ ܗܩܘܬܐ ܕܚܒܛܝ ܚܕܟܡܐ ܓܘ ܦܘܠܝܛܝܩܐ. ܠܐ ܝܠܗ ܦܘܠܝܛܝܩܐ، ܝܠܗ ܐܘܡܬܢܝܘܬܐ. ܦܘܠܝܛܝܩܐ ܝܥܢܝ ܡܘ؟ ܐܘܦ ܐܢܝ ܒܢܘܢ̈ܐ ܕܐܗܐ ܥܠܡܐ ܝܢܐ. ܚܕ ܡܢ ܒܝܪܐ ܬܢܐ ܩܐ ܦܦܐ ܕܪܘܡ، ܠܐ ܚܒܛ ܓܘ ܦܘܠܝܛܝܩܐ. ܟܠܗ ܦܘܠܝܛܝܩܐ ܕܘܢܝܐ ܒܚܒܛܐ ܝܠܗ. ܡܢ ܟܠ ܕܒܪܢܐ ܕܘܢܝܐ. ܐܝܬ ܠܗ ܗܩܘܬܐ. ܐܝܬ ܠܗ foreign، ܐܝܬ ܠܗ ܚܕ minister، ܝܠܗ ܚܕ ܡܢ ܟܪܕܝܢܠ̈ܐ، ܝܠܗ foreign secretary. ܐܚܪܢܐ ܗܘ ܪܬܙܝܢܓܪ، ܩܕ ܝܗܘܐ Pope Benedict، ܝܗܘܐ foreign minister ܕܗܘ Pope، ܕܗܘ John، ܡܘ ܝܠܗ ܫܡܗ، ܗܘ ܦܘܠܢܕܝܐ، Pope John Paul. ܚܒܛܝ ܓܘ ܦܘܠܝܛܝܩܐ ܗܠ ܪܫܗ. ܡܢ ܐܬܪ̈ܘܬܐ ܕܕܘܢܝܐ. ܚܕ ܐܢܬ ܕܐܟܝ ܐܪܓܢܬܝܢܐ ܒܢܝ ܐܘܡܬܝ ܩܕ ܐܝ ܩܨܬܐ ܕܦܘܟܠܢܕ ܡܚܝܬܐ. ܐܪܓܢܬܝܢܐ ܐܝܬ ܗܘܐ ܠܗ ܬܚܡܢܬܐ ܚܕ ܝܘܡܐ ܡܚܝܐ ܗܘܐ ܠܟܝܠܝ، ܫܩܠܐ ܗܘܐ ܪܒܐ ܐܪ̈ܥܬܐ ܕܟܝܠܝ، ܘܫܩܝܐ ܗܘܐ ܟܬܠܘܢܝܐ ܐܠܬܚܬ، ܕܝܗܘܐ ܪܒܐ ܦܘܚܐ ܝܗܘܐ ܬܡܐ ܚܝܝ ܩܘܪܒܐ ܕ1 ܡܠܝܘܢ ܟܝܠܝ̈ܐ ܙܐ، ܐܠܬܚܬ South America، ܓܘ ܕܗܘ مثلث، ܦܠܢ ܘܬܡܐ ܡܚܝ، ܚܕ ܚܙܐ ܠܗܘܢ ܬܡܐ ܪܒܐ ܟܬܘܢ ܝܠܗ ܥܣܟܪ ܕܐܪܓܢܬܝܢܐ ܓܘ ܕܐܢܝ ܦܘܚ̈ܐ ܫܘܠܐ ܪܒܐ ܥܣܩܪ ܡܨܝ ܗܘܐ ܫܩܠܝ ܗܘܐ ܠܗ. ܐܘܦ ܙܐ ܡܘܡܛܝܐ ܠܗܘܢ ܟܝܠܝ̈ܐ ܩܐ ܦܦܐ. ܦܦܐ ܫܘܪܐ ܠܗ، ܗܘ ܦܘܠܢܕܝܐ ܝܗܒܠ ܠܗ ܡܡܠܠܐ ܪܒܐ ܚܝܠܢܐ ܕܪܩܘܒܠ ܕܐܗܐ ܡܢܕܝ ܘܫܘܠܐ ܡܘܟܠܝܐ ܠܗܘܢ. ܚܪܬܐ ܩܕ ܐܝ ܥܣܟܪ ܣܒܒ ܕܝܟܬܬܘܪܝܐ ܝܗܘܐ ܓܘ ܐܪܓܢܬܝܢܐ، ܗܝܓܗ ܐܢ ܥܣܟܪ ܫܘܠܐ ܡܘܕܝ ܝܠܗ، ܒܥܝܐ ܡܚܙܝܐ ܚܕ ܡܢܕܝ ܩܐ ܥܠܡܐ ܩܕ ܐܚܢܢ ܐܝ ܦܘܢܬܐ ܕܐܢܝ ܡܘܕܝ. ܡܚܙܝ ܚܕ ܫܘܠܐ nationalist ܫܘܠܐ ܚܫ ܠܗܘܢ ܩܛܠ ܠܗܘܢ ܒܝܕ ܦܘܟܠܢܕ. ܘܦܘܟܠܢܕ ܝܗܘܐ ܪܒܐ ܪܚܩܐ. ܘܐܡܝܪܗܘܢ ܐܝܐ ܡܠܝܬܐ ܝܠܗ ܐܪܓܢܬܝܢܝ̈ܐ ܘܥܠܡܐ ܕܝܢ ܕܘܠܗ ܬܚܘܬ ܕܒܪܢܘܬܐ ܕBritain، ܘܬܡܐ ܠܝܬ ܗܘܐ، ܐܚܟܝ ܝܗܘܐ 1800 ܐܢܓܠܣܢܝ̈ܐ ܒܚܝܐ، ܚܕ ܕܢܐ ܐܪܓܢܬܝܢܝܐ ܠܐ ܚܝܐ ܗܘܐ ܬܡܐ. ܝܥܢܝ brainwash ܥܒܕ ܠܗܘܢ ܩܐ ܥܠܡܐ ܕܐܪܓܢܬܝܢܐ. ܗܝܓܗ ܗܕܟܐ ܝܠܗ ܒܢܘܢܬܝ ܦܦܐ ܡܘܟܠܝܐ ܠܗ ܐܢܐ ܡܢ ܡܚܝ ܗܘܐ ܩܐ ܟܝܠܝ. ܐܡܝܪܗ ܐܗܐ ܡܚܪܡܢ ܫܘܠܐ ܠܗ ܓܪܓ ܥܒܕܐ ܠܗ ܐܪܓܢܬܝܢܐ ܘܐܢܐ ܙܕܥ ܠܗܘܢ ܡܢ ܥܠܡܐ ܩܕ ܦܦܐ ܗܕܟܐ ܟܪܙܘܬܐ ܝܗܒܠ ܠܗ. ܝܥܢܝ ܚܒܛ ܠܗ ܓܘ politics ܩܕ ܠܐ ܡܚܝ ܗܘܐ ܠܟܝܠܝ. ܒܢܘܢܬܝ ܒܝܕܥܝܐ ܝܠܗ، ܠܐ، ܐܠܢܐ ܡܨܝ ܚܕ ܓܗܐ ܕܒܥܝ ܚܒܛܝ ܓܘ politics، ܓܘ ܐܘܡܬܢܝܘܬܐ، ܓܘ ܩܘܡܝܘܬܐ ܐܬܘܪܝܬܐ، ܓܘ ܒܝܬܐ ܝܠܗ. ܡܨܝ ܓܘ ܫܘܬܐܣ̈ܐ ܙܐ، ܒܥܝ ܐܬܝ ܚܕ ܓܗܐ ܓܘ ܓܡܥܝܬܐ ܫܘܬܐܣ̈ܐ، ܗܡܙܡܝ، ܝܗܒܝ ܡܡܠܠܐ. ܠܐ ܕܘܙ ܝܠܗ. ܘܥܠܡܝܐ ܙܐ ܟܣ ܠܝܚܐ ܚܕ ܓܗܐ ܓܘ ܓܡܥܝܬܐ ܓܘ ܫܘܠܐ، ܦܝܫܝ ܗܘܐ ܦܘܪܣܬ، ܚܕ 10 ܕܩܝܩ̈ܐ، 15 ܕܩܝܩ̈ܐ ܗܘܝ ܒܬܪ mic ܗܡܙܡܝ. ܠܐ ܝܠܗ ܣܢܝܩܬܐ ܠܐ ܕܗܘܝ ܕܐܢܝ ܕܪܒܐ ܡܬܚܡܢܬܐ ܚܕ. ܐܝ ܐܚܪܢܐ ܚܕ ܦܝܕܐ ܠܝܬ ܡܢܗ. ܐܢܝ ܚܕܟܐ ܬܚܡܢܬܐ ܦܪܝܫܬܐ ܝܠܗ. ܐܢܝ ܓܪܓ ܗܡܙܡܝ. ܚܘܝܕܐ ܕܚܒܪܐ ܓܪܓ ܗܘܐ، ܐܬܘܪ ܓܪܓ ܩܝܡܐ، ܐܝܩܪܐ ܘܬܗܡܙܡ ܠܝ ܥܡܘܟܘܢ، ܠܐ ܡܪܝܚܢ، ܒܢܘܢܬܝ ܒܚܙܝܐ ܝܬܘܢ ܚܘܪܙܐ ܪܒܐ ܝܢܐ، ܗܘܐ ܒܣܝܡܐ ܡܝܩܪܐ ܐܟܕ ܠܟܡܪܐ، ܘܝܠܗ ܒܫܩܠܐ ܐܢܐ ܗܡܙܡܝܬ̈ܐ. ܘܒܚܙܝܐ ܝܬܘܢ ܓܘ ܟܠ ܫܒܬܐ ܒܨܘܪܬܐ ܬܠܬܐ ܗܡܙܡܝܬ̈ܐ ܐܝܬܢ ܕܝܝ، ܬܪܘܫܒܢ̈ܐ، ܘܬܠܬܫܒܐ ܚܕ ܗܡܙܡܬܐ ܝܠܗ، ܐܪܒܥܒܫܒܢ̈ܐ، ܘܚܡܫܒܫܒܐ ܥܪܘܒܬܐ ܚܕ ܗܡܙܡܬܐ ܝܠܗ، ܫܒܬܐ ܚܕܒܫܒܐ، ܫܒܬܐ ܚܕܒܫܒܐ ܚܕ ܗܡܙܡܬܐ ܐܚܪܬܐ ܝܠܗ. ܘܗܠܐ ܐܠܝܣ ܝܠܕܐ ܒܢܘܢܬܝ ܠܐ ܒܥܝܢ ܥܒܪܢ ܓܘ ܕܐܢܝ 90 ܓܘ 100. ܓܘ ܕܐܗܐ ܩܪܩܦܬܐ ܕܒܚܙܝܐ ܝܬܘܢ، ܐܝܬܢ ܪܒܐ material ܒܢܘܢܬܝ، ܕܠܐ ܝܠܗ ܥܕܢܐ ܐܕܝܐ. ܐܝܢܐ ܒܚܝܠܐ ܕܡܪܝܐ ܐܬܘܪ̈ܝܐ ܕܝܢ ܪܥܫܝ ܦܪܡܝ، ܘܦܘܪܡܝܐ ܝܢܐ، ܪܥܝܫܐ ܝܢܐ ܘܒܪܥܫܐ ܝܢܐ. ܩܕ ܐܚܢܢ ܐܝܟ ܥܡܐ ܕܦܝܫܐ ܝܘܚ، ܟܡܐ ܕܩܒܪܚ ܓܠܕܐ، ܡܩܝܡܚ ܐܩܠܝܡܐ ܐܬܘܪܝܐ ܒܨܘܪܬܐ. ܘܐܢܝ ܕܝܢܐ ܓܘ ܥܝܪܩ، ܚܕܟܡܐ ܡܢܝ ܫܘܪܝܐ ܝܢܐ ܒܛܠܒܐ، ܠܐ ܛܠܒܝ إقليم ܩܐ أقليات ܡܪܢܐ، إقليم ܩܐ ܚܣܝܪܘܝܬ̈ܐ، ܠܐ، ܠܐ، ܠܐ. إقليم ܩܐ Assyrians، ܩܐ ܐܬܘܪ̈ܝܐ. ܠܐ ܡܢܕܪܫ ܚܠܛܝ، ܥܒܪܝ ܓܘ ܓܠܛܐ ܓܘܪܐ. ܐܗܐ ܙܠܘܡܝܐ ܥܒܕܐ ܝܬܘܢ ܠܓܢܘܟܘܢ. ܐܬܘܪ ܒܩܝܡܐ ܘܒܚܕܝܬܘܢ ܒܢܘܢܬܝ، ܥܕܢܐ ܕܚܕܘܬܐ ܕܥܡܐ ܐܬܘܪܝܐ ܒܐܬܝܐ ܝܠܗ، ܩܕ ܐܘܦ ܐܘܢ ܡܪܝܐ ܐܠܗܐ ܐܚܢܢ ܠܐ ܝܠܗ ܫܒܝܩܢ ܘܠܐ ܫܒܩ ܠܢ ܒܢܘܢܬܝ. ܘܒܕܪܝܐ ܝܠܗ ܓܘ ܠܒܐ ܕܐܬܘܪ̈ܝܐ ܐܘܡܬܢܝ̈ܐ، ܕܐܦܢ ܐܚܪ̈ܢܐ ܒܥܝ ܓܚܟܝ، ܒܥܝ ܠܘܡܐ ܕܪܝ، ܗܘܫ ܕܪܝ. ܡܪܝ ܒܢܘܢܬܝ ܗܪܙܠ ܝܗܘܕܝܐ، ܟܠ ܟܗܢ̈ܐ ܝܗܘܕܝ̈ܐ ܟܐ ܣܢܝ ܗܘܘ ܠܗ، ܘܣܗܡܐ ܙܘܕܐ ܕܝܗܘܕܝ̈ܐ ܟܐ ܣܢܝ ܗܘܘ ܠܗ، ܗܝ ܕܐܡܪܝ ܐܘܫܝܕܢܐ ܝܠܗ. ܐܝܢܐ ܗܪܙܠ ܡܘܩܡ ܠܗ ܝܣܪܝܠ. ܒܝܕܥܝܐ ܝܬܘܢ ܠܐ ܝܠܗ؟ ܕܐܟܝ؟ ܐܝܩܪܐ ܝܗܘܐ ܕܗܡܙܡ ܠܝ ܥܡܘܟܘܢ ܒܢܘܢܬܝ، ܚܕܝܐ ܦܨܝܚܐ ܗܘܝܬܘܢ، ܚܘܝܕܐ، ܘܐܚܢܢ ܬܪܥܢ ܦܬܝܚܐ ܝܠܗ. ܓܡܥܝܬ̈ܐ ܒܬ ܥܒܕܚ ܒܢܘܢܬܝ، ܘܓܘ ܓܡܥܝܬ̈ܐ ܒܢܘܢܬܝ ܐܢܐ box ܕܝܢ ܚܐܨܪ ܝܢܐ، ܩܕ ܝܗܒܚ ܠܗܘܢ، ܘܒܠܟܐ ܗܠ ܓܘ ܓܡܥܝܬ̈ܢ ܒܢܘܢܬܝ ܬܡܐ ܡܨܝܬܘܢ ܫܩܠܝܬܘܢ ܡܢܗ ܐܢܐ box ܘܟܡܐ channel ܐܚܪ̈ܢܐ ܘܐܕ ܥܒܕܚ ܓܘܗ ܩܐ ܐܘܣܬܪܠܝܐ، ܩܕ ܗܘܝ ܠܗܘܢ ܚܕܟܡܐ ܐܬܘܪ̈ܝܐ ܠܝܬ ܠܗܘܢ smart TV، ܩܕ ܥܒܕܝ ܠܗ ܠGoogle ashursat.com.au ܚܙܝ ܠܗ. ܐܝܢܐ ܐܕܝܐ TV ܠܐܝܬ ܓܘ ܕܘܢܝܐ ܒܚܙܝܐ ܝܢܐ ܩܐ ܕܝܢ ܗܘ ܝܘܡܐ ܡܢ Norway ܗܡܙܘܡܐ ܝܗܘܐ ܒܚܙܝܐ ܝܢܐ، ܡܢ Russia ܒܚܙܝܐ ܝܢܐ، ܡܢ Georgia، Tbilisi، Armenia، ܡܢ ܐܝܪܢ ܒܚܙܝܐ ܝܢܐ، ܒܢܘܢܬܝ ܡܢ ܐܘܪܡܝ ܩܬܢ ܡܚܝܐ ܬܠܝܦܘܢ، ܒܚܙܝܐ ܝܢܐ ܚܕܝܐ ܝܢܐ. ܒܥܝ ܚܙܝ ܠܗ ܒܙܡܪ̈ܝܬܢ ܪܒܐ ܡܒܣܡܝ ܓܘ، ܪܒܐ ܡܒܣܘܡܐ ܒܕܐܢܝ ܙܡܪ̈ܝܬܐ. ܩܕ ܓܡܝܥܐ ܝܢܐ ܚܕ ܕܘܟܐ، ܘܟܡܐ ܫܦܝܪܐ ܝܢܐ ܙܡܪ̈ܝܬܐ ܐܬܘܪ̈ܝܐ ܝܢܐ video clips. ܘ encourage ܥܒܕܚ ܙܡܪ̈ܢ ܥܒܕܝ ܙܘܕܐ video clips. ܪܝܓܘܟܘܢ ܐܠܝܣ ܝܠܕܐ، ܘܒܫܒܩܢܘܟܘܢ ܒܫܠܡܐ ܘܦܘܫܘܢ ܒܫܝܢܐ.